ܫܡܫܐ، ܫܢܬܐ ܟܡܐ ܕܣܝܡܐ ܫܡܫܐ؟ 52 ܣܝܡܐ، ܫܢܬܐ 52. ܫܢܬܐ 52؟ ܠܐ، ܫܢܬܐ 52 ܣܝܡܐ. ܡܪܝ ܝܫܘܥ. ܐܚܢܢ ܓܘ ܐܝܪܢ ܝܘܚ. ܓܘ ܐܝܪܢ. ܐܝܢܐ ܐܢܐ ܐܬܝܬܐ ܚܪܬܐ ܡܪܝ ܩܐ ܕܝܗ. ܟܣܝ ܡܪܝ. ܐܝܓܗ ܗܪ ܐܢܐ ܥܒܪܢ ܡܢܗ. ܐܘ ܬܪܝ ܫܢ̈ܐ ܫܩܠ ܚܡܫܐ ܐܫܬܐ. ܐܝܢܐ ܗܪ ܫܢܐ ܫܢܐ ܐܘܟܝ. ܡܢܝ ܝܢܐ ܐܢܫܘܟܘܢ ܬܡܐ ܕܐܝܪܢ ܝܥܢܝ؟ ܐܝܬ ܗܘܐ ܒܡܡܢܘ ܬܡܐ. ܐܘܟܝ. ܕܐܢܝ ܐܢܫ̈ܐ ܕܝܡܪܝ ܫܢܐ ܫܢܐ ܟܣܝ ܬܘܐ. ܩܡ ܕܪܝ ܕܝܟ ܡܪܝ ܩܐ ܕܝ ܫܢܐ ܫܢܐ ܐܝܐ ܩܪܒܐ ܕܝܠܗ ܡܪܝ ܝܘܣܦ. ܡܪܝ ܝܘܣܦ ܐܢܝܬܐ ܝܦܫ ܓܘܗ، ܐܕܝ ܐܢܬ ܦܝܫܬ ܓܘܗ. ܝܘܚ ܕܐܟܝ. ܐܝܓܗ ܐܢܫ̈ܐ ܕܝܢ ܡܪܝ ܒܣܡܐ ܠܘܟܘܢ، ܐܢܐ ܡܪܝ. ܣܢܐ ܩܡ ܚܙܝ ܓܘ ܥܘܡܪܐ. ܩܐܠܘܟ ܒܣܝܡܐ ܗܝܓܗ. ܗܝ، ܨܦܝܝ. ܡܪܝ ܐܘ ܫܡܫܐ ܬܘܐ ܟܣܝ. ܐܝܬ ܗܘܐ ܚܕ ܦܪܕܬ ܕܐܠܝ ܘܠܬ. ܦܓܪ، ܦܓܪ ܙܝܠܐ، ܦܝܫܢ ܬܠܬܐ ܝܪ̈ܚܐ ܕܪܡܢ. ܝܥܢܝ ܗܝܓܗ ܩܐܠܘܟ ܒܣܝܡܐ، ܝܥܢܝ ܗܕܝܐ ܩܐܠܘܟ ܠܐ ܝܠܗ ܒܣܝܡܐ. ܗܕܝܐ. ܗܕܝܐ. ܓܪܒܚ ܠܘܟ، ܓܪܒܚ ܠܘܟ. ܝܥܢܝ ܐܢܬ ܚܝܘܬܘܟ ܒܘܫ ܙܘܕܐ ܓܘ ܣܘܪܝܐ ܝܠܗ ܗܘܝܬܐ. ܣܘܪܝܐ. ܟܡܐ ܚܕܟܡܐ ܫܢ̈ܐ ܓܘ ܥܝܪܩ ܝܢܐ. ܒܣ ܒܪܝܐ ܝܠܗ ܓܘ ܥܝܪܩ. ܥܝܪܩ ܝܢܐ، ܣܘܪܝܐ. ܡܘܠܝܕ ܟܡܐ ܝܠܗ ܫܡܫܐ؟ 25. 25. ܩܐ ܥܘܡܪܐ ܕܝܘܟ، ܩܐ 100 ܫܢ̈ܐ ܐܠܗܐ ܝܗܒܠܘܟ ܚܝ̈ܐ، ما شاء الله. ܗܠܐ ܓܘܢܩܐ، ܓܘܢܩܐ ܗܠܐ. ܫܡܥܬܘܟ ܙܐ ܫܟܝܪܐ ܡܪܝ ܕܘܠܗ ܨܦܝܝ. ܫܟܝܪܐ ܫܡܥܬ ܡܪܝ. ܓܘ ܡܬܐ ܕܝܘܟܘܢ ܡܩܘܪܝܐ ܩܨܝܕܐ. ܠܐ، ܐܚܢܢ ܟܣܢ ܓܝ ܐܬܝܐ ܫܝܕܢܐ، ܐܝܒܐ، ܐܝܬܝ. ܫܝܕܢܐ ܒܣ ܘܝܢ ܐܝܬܝ ܡܪܢ ܡܢܕܝܢ̈ܐ. ܐܝܬ ܚܕܟܡܐ ܬܒܝܙܐ ܒܝܗ ܬܡܐ. ܒܪܓܕܐ. ܐܓܐ ܒܒܝ، ܒܫܝܘ. ܬܡܐ، ܬܐ ܣܟܟܝ ܓܘ ܥܘܡܪܐ. ܐܪܒܥܐ ܣܟܟܝ. ܬܐ ܣܠܘ ܠܒܠܝ، ܒܕܢܬܐ. ܐܓܐ ܬܢܝ ܡܘܕ ܩܘܠܬ ܩܐ ܥܘܡܪܐ. ܐܡܪܐ، ܚܕ ܡܢܗ ܐܡܪܐ ܟܣܝ ܪܒܝ. ܐܘ ܚܕ ܐܚܪܢܐ ܐܡܪܐ ܟܣܝ ܪܒܝ. ܐܝܬ ܚܕ ܡܘܫܬܟ. ܐܘ ܩܘܠܐ ܐܡܪܐ، ܐܬܐ ܠܗ ܒܒܝ ܒܕܝܠܗ، ܐܝ ܒܒܝ ܣܒܪܐ ܠܗ ܟܠ ܣܥܬ ܣܒܪܐ ܠܗ. ܐܝܢܐ ܒܝܙܠܐ ܒܝܗ ܒܕܢ ܚܘܠܬ. ܐܡܪܐ ܚܢܢ، ܐܢܐ ܠܐ ܝܠܗ ܩܘܒܠܐ، ܡܘܕܝ ܝܠܗ ܩܨܬ؟ ܐܡܪܐ ܟܣܝ ܪܒܝ، ܐܘܐ ܒܣܝܡܐ ܝܠܗ، ܝܐ ܣܒܒ، ܣܒܒ ܡܫܬܘܟܐ ܓܪܟܘܢܐ. ܐܢܐ.